ଆଜି 40 ନମ୍ବର କ୍ଲାସ୍ ତଥା ସମାନ୍ତର ପ୍ରଗତିର 5 ନମ୍ବର କ୍ଲାସ୍। ତ ଆଗର କ୍ଲାସ୍ ମାନକୁ ଆମେ ସମାଧାନ ଦେଖିଥିଲା ଗୁଟେ ଗୁଟେ ଉଦାହରଣ ସାଙ୍ଗେ, ଯେ କେନ୍ତେ କି ଉଦାହରଣ ମାନେ ସମାଧାନ ହଉଥିଲା ଯେ। ତ ବୋଧେ 5 ନମ୍ବର ତକ୍ ଆମେ ଜାନିଥିଲା, ତ ଆଜି ପଢ଼ମା 6 ନମ୍ବରଟା। ଲେକିନ୍ ତାର ଆଗରୁ କହିଦେଉଛେଁ, ଯେନ୍ ମାନେ ଚ୍ୟାନେଲ୍ କେ ନୂଆ ଆଉଛ, ସେମାନେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଆଉ ଟିକେ ସେୟାର କରିଦିଅ। ଆଉ ଯେନ୍ ମାନେ ମୋ ଚ୍ୟାନେଲ୍ କେ ୟୁଟ୍ୟୁବରେ ଖୋଜବାର୍ ଲାଗି ଚାହୁଁଛ, ତ ମୋ ଚ୍ୟାନେଲ୍ ମ୍ୟାଥ୍ ପ୍ରାକ୍ଟିସ୍ ବୋଲି ୟୁଟ୍ୟୁବରେ ସର୍ଚ୍ଚ ମାରଲେ ନା ଆସେ, ୟୁଟ୍ୟୁବରେ ଜୟନ୍ତସ୍ ମ୍ୟାଥ୍ ସର୍ଚ୍ଚ ମାରଲେ ଏଗେ ଆଏସି। ଜୟନ୍ତସ୍ ମ୍ୟାଥ୍ ସର୍ଚ୍ଚ ମାରଲେ ମ୍ୟାଥ୍ ପ୍ରାକ୍ଟିସ୍ ଚ୍ୟାନେଲ୍ ଶୋ କରବା, ସେଟା ହେଲା ମୋ ଚ୍ୟାନେଲ୍। ଲେକିନ୍ ସବୁବେଲେ ଶୋ କରବା ଯେ ଯେତ୍କି ବେଲେ ବି ସର୍ଚ୍ଚ କରୁଛ, ଏ ଏପୋଷ୍ଟ୍ରଫ ଚିହ୍ନ କେତେବେଲେ ବି ନାଇଁ ପାସ୍ କରବ। ଯଦି ଏପୋଷ୍ଟ୍ରଫ ଚିହ୍ନ ପାସ୍ ହେଇଗଲା ବେଲେ ଚ୍ୟାନେଲ୍ ଶୋ ନାଇଁ କରେ। ତ ଆମେ ଦେଖମା ଆଜି ଉଦାହରଣ 6। ଉଦାହରଣ 6 କାଁ ବୋଲଛି? ଦେଖ, ଇତାର ଆଗରୁ ଆମେ ନମ୍ବର ମାନେ କଷିଥିଲା, କେନ୍ତା ପ୍ରକାର ନମ୍ବର ଥିଲା, କେନ୍ତା ହିସାବେ ସମାଧାନ ହଉଥିଲା, ଲେକିନ୍ ଉଦାହରଣ 6 ଟିକେ ଅଲଗା ପ୍ରକାର ଅଟେ। କାଁ ବୋଲଛେ ଆନ୍ସର ଦେଖ, କହିଛେ ଗୋଟେ ଅନୁକ୍ରମର Tn ଦେଇଛେ ଆର୍ Sn ବାହାର କରା ବୋଲଛେ। ବେଲେ n ତମ ପଦ କେତେ ଦେଇଛେ ଆରୁ ତାମାନେ n ତମ ପଦର ସମଷ୍ଟି କେତେ ହେବା, ବାହାର କରବାର ଅଛି। ତ ଏନୁ ଯେନ୍ଟା ଦେଇଛେ ପହଲା ଲେଖିଦଉ। ଏନୁ ଦେଇଛେ Tn is equal to 2n plus 3। ଏଟା ଫର୍ମୁଲା Tn ର ସେ ବାହାର କରିକି ଦେଇଛେ। ତ ଏଠାନେ ମୁଇଁ T1, T2, T3, T4 ଏନ୍ତେ ପଦମାନେ ବାହାର କରି ପାରମି। କାଏଁ ବେଲେ T1 ବେଲେ n ଜାଗାରେ 1 ବସାମି, ଯେହେତୁ 1 ଦେଇଛେ ଏଠାନେ। ଯଦି 1 ବସାମି ବେଲେ କାଣା ହେବା? 2 into 1 plus 3, 2 କେ 2 ଯୋଗ 3, 3 2 5। ପ୍ରଥମ ପଦ 5 ବାହାରଲା। T2 is equal to 2 into 2 plus 3, n ଜାଗାରେ 2 ବସାଲି, ଯେହେତୁ ଇ ଜାଗାରେ 2 ଦେଇଛେ n ଜାଗାରେ, ତ ସେଇ n ଜାଗାରେ 2 ବସାଲି। ତ ଇହାଦେ 2 ଆର୍ 2 ଗୁଣନ ହେଇକିରି 4 ଯୋଗ 3, 4 3 7। ଫିର୍ T3, 3 ନମ୍ବର ପଦ ପାଇବାର ଲାଗି ହେଲେ ଫିର୍ ସେ ସୂତ୍ର, 2 ଗୁଣନ n ଜାଗାରେ 3 ବସାମି, ଯେହେତୁ 3 ଦେଇଛେ ଏଠାନେ ମୂଲ୍ୟ, ତ ସେଇ 3 ର ମୂଲ୍ୟକେ ଇନୁ ବସାଲି, ଯୋଗ 3 ହିସାବରେ 3 ଦୁଣେ 6, 6 3 9। ଏନ୍ତେ କରି ଆମେ ଜାନିଛୁଁ ଯେତ୍କିଟା ପଦ ବାହାର କଲେ ବାହାରିବା, ଲେକିନ୍ ତିନ୍ ଚାରିଟା ପଦ ବାହାର କରିଦେମା, T4 ବି ବାହାର କରିଦଉ, ଚାରିଟା ପଦ କମ୍ ସେ କମ୍ ବାହାର କରିଦଉ। 2 ଇଣ୍ଟୁ n ଜାଗାରେ 4 ଅଛି, ତ 4 ବସାମି, ଯୋଗ 3, 4 ଦୁଣେ 8 ଯୋଗ 3 ସମାନ 11। ତ ଏନ୍ତା ହିସାବେ ଆମେ ପଦମାନେ ପାଇଲା। କେନ୍ କେନ୍ ପଦ ପାଇଲା? 5, 7, 9, 11। ବେଲେ ମୁଇଁ ଲେଖି ପାରମି ଇହାଦେ AP ଟା ସମାନ୍ତର ପ୍ରଗତି ଆମେ ଦେଖୁଛୁ, ସେ ପ୍ରଗତିଟା ପ୍ରଥମ ପଦ 5 ଏ, 2 ନମ୍ବର ପଦ 7 ଏ, 3 ନମ୍ବର ପଦ 9 ଏ, 11 ଏ। 11 ପରେ ଫେର୍ ଏନ୍ତା ପଦ ମାନେ ଆଗକେ ବାହାରିବା, ଯେନ୍ଟା କି ଆମେ ନାଇଁ ବାହାର କରେ। ଆମେ ମାତ୍ର ଚାରିଟା ପଦ ବାହାର କଲା, AP କମ୍ ସେ କମ୍ ଚାରିଟା ପଦ ଲେଖିଲେ ବି ଚଲସି, ବା ଚାରିଟା ପଦ ଜାନିକିରି AP ଲେଖିଲା। ଯଦି ଆମେ AP ପାଇଗଲା ବା ସମାନ୍ତର ପ୍ରଗତି ପାଇଲା, ବେଲେ ଅତଏବ ଏଠାରେ A କେତେ, D କେତେ ଚିହ୍ନଟ କରି ପାରମା। ତ ସମାନ ହିସାବେ ଏଠାନେ ମୁଇଁ ଲେଖି ଦଉଛେ, ପ୍ରଥମ ପଦ ସମାନ A, ଯାହାକି କହୁଛୁ ଆମେ, A ସମାନ 5। ପ୍ରଥମ ପଦ ବୋଲେ ପହଲା ପହଲା ଯେନ୍ ପଦ ଥିସି ସେ ଲେଖସୁଁ, ତ ପହଲା ପଦ ଏଠାନେ କାଣା ଅଛି? ବାଟେ ବାଟେ 5 ଅଛି, ତ 5 ପ୍ରଥମ ପଦ ହେଲା। ତାପରେ ହେଲା ସାଧାରଣ ଅନ୍ତର। ସାଧାରଣ ଅନ୍ତର, ସାଧାରଣ ଅନ୍ତର D ସମାନ ଆମେ ଜାନିଛୁ T2 minus T1 କଲେ ହେବା କିମ୍ବା T3 minus T2 କଲେ ବି ହେବା। ତ T2 minus T1 ସମାନ 7 ବିଯୋଗ 5। T2 ବେଲେ ଦେଖ, ଟର୍ମ 1 ପହଲା ପଦ, T2 second ପଦ, ଟର୍ମ 1 5, ଟର୍ମ 2 ବା 2 ନମ୍ବର ପଦ 7, 7 ବିଯୋଗ 5 ସମାନ 2। ଇନୁ ବାହାରଲା A ସମାନ 5, D ସମାନ 2 ମିଲଲା। A ଆର୍ D ପାଇଗଲା ପରେ ଆମେ Sn ବାହାର କରମା ଇହାଦେ। ଯେହେତୁ Sn ବୋଲଛି, Sn ବୋଲଛି, ତେବେ ତାର ଫର୍ମୁଲା ଲେଖମି। ଫର୍ମୁଲା, କେନ୍ ଫର୍ମୁଲା ଏଠାନେ ଲାଗ୍ବା? ତିନିଟା ଫର୍ମୁଲା ପଢ଼ିଥିଲା, ସୋର୍ କରୁଛ ଯେ Sn ନିର୍ଣ୍ଣୟ ତିନିଟା ଫର୍ମୁଲା ପଢ଼ିଥିଲା, ଯେନ୍ ଫର୍ମୁଲାରେ ପ୍ରଥମ ପଦ ସାଧାରଣ ଅନ୍ତର ଦେଇଛେ, ସେଇ ଫର୍ମୁଲାକେ ଏଠାନେ ପ୍ରୟୋଗ କରମା। ତ କେନ୍ ଫର୍ମୁଲାରେ ପ୍ରଥମ ପଦ ଆର୍ ସାଧାରଣ ଅନ୍ତର ଦେଇଛେ? ଟିକେ ସୋର୍ କର ଭଲସେ। ପ୍ରଥମ ପଦ ଆର୍ ସାଧାରଣ ଅନ୍ତର ଯେନ୍ ଫର୍ମୁଲା ଦେଇଛେ, ସେଟା ହେଲା n by 2 into 2a plus n minus 1 into d। ଇ ଫର୍ମୁଲାରେ ପ୍ରଥମ ପଦ ଆର୍ ସାଧାରଣ ଅନ୍ତର ଦେଇଛେ। ତ ପ୍ରଥମ ପଦ ଜାଗାନ ମୂଲ୍ୟ ବସାମି, ସାଧାରଣ ଅନ୍ତର ଜାଗାନ ମୂଲ୍ୟ ବସାମି। ଲେକିନ୍ n ର ମୂଲ୍ୟ ସେ ଆମକୁ ନାଇଁ ଦେଇ, n ର ମୂଲ୍ୟ ନାଇଁ ଦେଇ, ତ ସେଟା n ହିସାବେ ହିଁ ଥିବା। ଲାଷ୍ଟେ ଆମେ ଯେନ୍ ସୂତ୍ର ପାଏମା, ଯେନ୍ ଆନ୍ସର ପାଏମା, ସେଟା ବି n ହିସାବେ ହିଁ ପାଏମା। ତ ଏଠାନେ ମୁଇଁ ଲେଖି ଦଉଛେ, n by 2, 2 ଗୁଣନ a ଜାଗାନୁ ବସାମି 5, ଯେହେତୁ a ର ମୂଲ୍ୟ 5 ଏଠାନେ ଆମେ ଜାଣିଛୁ, ପ୍ରଥମ ପଦ 5, n minus 1 into d ର ମୂଲ୍ୟ, d ର ମୂଲ୍ୟ ଦେଖ ବାହାର କରିଛୁ 2 ବୋଲିକିରି, 2 ବାହାରିଛି ଯେହେତୁ d ର ମୂଲ୍ୟ, ଏ ଜାଗାନୁ ବସାମି 2। ତ ଏଇ ଦୁଇଟେ କମନ ଆନି ପାରମି ବାଟକେ, ଯେହେତୁ ଦୁହିନୁ ଗୁଣନ ହେଇଛେ ଦୁଇଟେ, ଯଦି କମନ ଆନିଦେଲି ବେଲେ କାଣା ହେବା? କଟିଯିବା ସେ ଦୁଇଟା। କମନ ପୁଇ ଆନଲି ଦୁଇଟା ବେଲେ 5 ରହେଲା ପ୍ଲସ୍ n minus 1 ରହେଲା ଭିତରେ, ଏଇ ଦୁଇଟା କମନ ପଲେଇ ଆଏଲା। ତାର ମାନେ 5 ସାଙ୍ଗେ 2 ଗୁଣନ ହେଇଛେ, ସେ 2 ବାଟକେ ଆଏଲା, ଆର୍ ଇନ ଏଇ 2 ବାଟକେ ଆଏଲା। ତ 2 ଆର୍ 2 କାଟି ଦଉଛେ, n into 5ରେ ବିଯୋଗ କଲେ 4 ଯୋଗ n। ଏଟାକେ ଗୁଣନ କରିଦେଲେ 4n plus n square. ଏଟାକେ ସଜେଇକି ଲେଖମା, ସବୁବେଲେ ସୋର ରଖବ ଯେ ଘାତାଙ୍କୀୟ ସମୀକରଣ ହିସାବେ ସେ ହେବ। ଯେତେବେଲେ ଘାତାଙ୍କୀୟ ସମୀକରଣ ଆମେ ପଢ଼ସୁଁ, ସବୁନୁ ବଡ଼ ଘାତ ଆଲିଆ ରହେସି, ସାନ ଘାତ ଦୁଇ ନମ୍ବର ବା ପଛକେ ପଛେ ରହିଥିଲେ ଆସେ, ଗୁଟେ ଗୁଟେ କି ସାନ ବଡ଼ କ୍ରମରେ। ତ n square plus 4n, ଏଟା ବାହାରଲା ଆମର ଆନ୍ସର। ତ ଅତଏବ ଯେହେତୁ ସେ Sn ବୋଲଛେ, ବେଲେ ଆମେ n ଆକାରେ ହିଁ ବାହାର କରାମା। କାହିଁକି ବେଲେ ସେ n ର ମୂଲ୍ୟ ନାଇଁ ଦେଇ, ଆମେ ବି n ର ମୂଲ୍ୟ ନାଇଁ ଜାନି। ଯଦି ଇନୁ ସେ S5 ବୋଲିଥିତା, ବେଲେ n ଜାଗାରେ 5 ବସେଇକିରି 5 ନମ୍ବର ପଦର ସମଷ୍ଟି ବାହାରିଥିତା। ଯଦି 10 କହିଥିତା, ବେଲେ 10 ବସେଇକିରି 10ର ସମଷ୍ଟି ବାହାରିଥିତା। ତ ଏନ୍ତା ହିସାବେ ଆମେ ନମ୍ବର ସମାଧାନ କରିପାରମା। ଯଦି Tn ଦେଇଥିବା, Tn ଦେଇଥିବା ବେଲେ କାଁ କରବ? ସବୁବେଲେ ସୋର ରଖବ ଯେ ଟର୍ମ 1 ବା ପ୍ରଥମ ପଦ, ଦ୍ୱିତୀୟ ପଦ, ତୃତୀୟ ପଦ ବାହାର କରବାର ଅଛି, କିମ୍ବା ଏନ୍ତେ କରି ଦୁଇ ଚାରଟା ପଦ ବାହାର କରାବ। ଇନୁ ମୁଇଁ ଚାରଟା ପଦ ବାହାର କରିଛେଁ, T1, T2, T3, T4 କରି। ଚାରି ପଦର ମୂଲ୍ୟ ପାଇଲି 5, 7, 9, 11। ସେଇଟାକେ ନେଇକିରି AP ଲେଖିପାରମି ବା ସମାନ୍ତର ପ୍ରଗତି ଲେଖିପାରମି ମୁଇଁ। ସେଇ ସମାନ୍ତର ପ୍ରଗତି ଲେଖଲି। ପ୍ରଗତି ଲେଖି ସାରଲା ପରେ ସେଇନୁ A କେନ୍ଟା ଏ, D କେନ୍ଟା ଏ ଚିହ୍ନଟ କରିପାରବ। A R D ପାଇଲା ପରେ ତମକୁ ସେ ଜାଣା କହିଥିବା, ହୁଏତ 62ତମ ପଦ ବୋଲି କହେଲା ବେଲେ ବି ତମେ 62ତମ ପଦର ସମଷ୍ଟି ବି ବାହାର କରିପାରବ, ଯଦି 62ତମ ପଦର ସମଷ୍ଟି ବୋଲି ଥିବା ବେଲେ ବି। କେନ୍ ବେଲେ S62 ଦେଲା ବେଲେ ଆମେ n is equal to 62 ପାଏମା। ଆର୍ A R D ଇନୁ ପାଇଛୁ, n ର ମୂଲ୍ୟ ଇନୁ ପାଏମା। ତ n ମୂଲ୍ୟ ଇନୁ ନାଇଁ ଦେଇ ବୋଲିକିରି n ର ମୂଲ୍ୟ ନାଇଁ ବସା। ତ ତାରପରେ ଆଉ ଗୁଟେ ଉଦାହରଣ ନିକେ ଯିମା, ଆଉ ଗୁଟେ ଉଦାହରଣ ଦେଖ। 6 ନମ୍ବର ଉଦାହରଣ ପରେ 7 ନମ୍ବର ଉଦାହରଣ ନିକେ ଆସମା। 7 ନମ୍ବର ଉଦାହରଣ କାଁ ବୋଲି ଦେଖ। 7 ନମ୍ବର ଉଦାହରଣ କହିଛି, ଗୋଟିଏ ଅନୁକ୍ରମର Sn is equal to 3n plus 4n square ହେଲେ T7 କେତେ? ଗୁଟେ କଥା ଏଠାନେ ଦେଖ, ଲେକିନ୍ ଯେତେବେଲେ ଆମେ 6 ନମ୍ବର ଉଦାହରଣ ସମାଧାନ କଲା, ଏଥିରେ ଆଗରଟା ସେନୁ Tn ଦେଇଥିଲା, Sn ବାହାର କରବା ଲାଗି କହିଥିଲା। ଲେକିନ୍ ଇ ଜାଗାନୁ ଉଲ୍ଟିଆ ନମ୍ବର, ଏଟା ଉଦାହରଣ ଉଲ୍ଟିଆଟେ, Sn ଦେଇଛେ, Tn ବାହାର କରବା ଲାଗି କହିଛେ। ଆରୁ ଏନ୍ତା ପ୍ରକାର ଉଦାହରଣ ଗୁଟେ ଇମ୍ପୋର୍ଟାଣ୍ଟ ଉଦାହରଣ ଏ, ଯେନ୍ଟା କି ବୋର୍ଡ ପରୀକ୍ଷାରେ ବାରମ୍ବାର ଆଏସି, Sn ଦେଇଦିସି ଆର୍ Tn ବାହାର କରବା ଲାଗି କହେସି। ତ ଦେଖୁନ୍ କେନ୍ତେ କି ସମାଧାନ ହଉଛି। Sn ର ମୂଲ୍ୟରୁ Tn ର ମୂଲ୍ୟ ଆମେ କେନ୍ତେ କି ପାଏମା ଦେଖ। ତ ଯେ ଜିନିଷ ଦେଇଛେ ସେ ଜିନିଷକେ ପହଲା ଲେଖମି। ତ Sn ର ମୂଲ୍ୟ ଦେଇଛେ ଏଟା ନାଇଁ, Sn is equal to 3n plus 4n square। ଯେନ୍ଟା ଦେଇଛେ ତାହାକେ ଲେଖିଦେଲି କଲେ। ତ Sn ର ମୂଲ୍ୟ ଦେଇଥିଲା, Sn ର ମୂଲ୍ୟକେ 3n plus 4n square ବୋଲି ଲେଖିଦେଲି। ଲେଖି ସାରଲା ପରେ ଇ ଜାଗାନୁ କାଁ କରମି? ଇହାଦେ S1 ବାହାର କରାମି, S2 ବାହାର କରାମି, ଏବଂ ପ୍ରଥମ ଗୋଟିଏ ପଦର ଯୋଗଫଳ, ପ୍ରଥମ ଦୁଇଟି ପଦର ଯୋଗଫଳ। S1 is equal to 3 into 1 plus 4 into 1 ର ସ୍କୋୟାର। 3 କେ 3, 4 ଗୁଣନ 1 ର ବର୍ଗ 1, 3 ଯୋଗ 4 ସମାନ 7। ତାର ମାନେ ଦେଖ, S1 ବେଲେ କାଣା ହେ? S1 ବେଲେ ପ୍ରଥମ ଗୋଟିଏ ପଦର ଯୋଗଫଳ। ପ୍ରଥମ ଗୋଟିଏ ପଦର ଯୋଗଫଳ ବେଲେ ପ୍ରଥମ ପଦ ଯେନ୍ଟା କହେସୁଁ ଆମେ, ସେ ପ୍ରଥମ ପଦ ହେଲା ବା T1 is equal to ଲେଖିପାରମି। ଇମ୍ପ୍ଲାଇଜ୍ that ଏଟାକେ ମୁଇଁ ଲେଖିପାରମି S1 ଏ ବୋଲିକିରି, ଲେକିନ୍ ଇନୁ T1 ଲେଖିଲେ ବି ଚଲବା। T1 ବେଲେ କାଣା? ପ୍ରଥମ ଗୋଟିଏ ପଦର ଯୋଗଫଳ ଏ। ତ ଲେଖିଦେଲି, ଏଟା ବାହାରଲା ଏତ୍କି। ତାପରେ ବାହାର କର୍ମା S2। S2 ବାହାର କର୍ମା 3 ଇଣ୍ଟୁ 2 ପ୍ଲସ୍ 4 ଇଣ୍ଟୁ 2 ର ସ୍କୋୟାର। ଦେଖ, n ଜାଗାରେ ଇନୁ ଯେତ୍କି ବେଲେ 1 ଥିଲା ବେଲେ 1 1 ବସେଇଦେଲି, ତ ଇନୁ ଇହାଦେ 2 ଅଛେ, ବେଲେ n ଜାଗାନୁ 2 ବସାମି। ଇନୁ ବି 2 ବସଲା, ଇନୁ ବି 2 ବସଲା, 3 ଗୁଣନ 2, 4 ଗୁଣନ 2 ର ବର୍ଗ। ତ ଅତଏବ 3 ଦୁଣେ 6, 4 ଗୁଣନ 2 ର ବର୍ଗ 4। ତ 6, 4 ଚଉ 16, 16 6 22। ଇଟା ବାହାରଲା S2 ର ମୂଲ୍ୟ, S2। ଲେକିନ୍ ମୁଇଁ ଲେଖି ପାରମି S2 is equal to T1 plus T2। ଆମେ ଜାନିଛୁଁ ଯେ Sn ବେଲେ n ଟା ପଦର ଯୋଗଫଲ ହେ, S5 ବେଲେ ପ୍ରଥମ ପାଞ୍ଚଟା ପଦର ଯୋଗଫଲ, S6 ବେଲେ ପ୍ରଥମ ଛଅଟା ପଦର ଯୋଗଫଲ। ତ ଯେତ୍କିଟା ପଦର ଯୋଗଫଲ ଏ, ସେନୁ S ର ଜାଗାରେ ସେତ୍କି, n ଜାଗାରେ ସେତ୍କି ବସାଇ ଦେଇଛେ ତାର ମୂଲ୍ୟ। ତ S2 ବେଲେ ଯୁଡ଼େ ପଦର ଯୋଗଫଲ ବୋଲି ଆମେ ଜାନିଛୁଁ। ତ ଯୁଡ଼େ ପଦର ଯୋଗଫଲ ବା T1 ଆର୍ T2, ପ୍ରଥମ ଯୁଡ଼େ ପଦ। ସବୁବେଳେ ରଖିଥିବ ଯେ ପ୍ରଥମ ଆଡ଼ୁ ଇଟା କାଉଣ୍ଟ ହେସି, ପ୍ରଥମ ପଦନୁ ମିଶି ମିଶିକି ଯାଏସି। ତ ପ୍ରଥମ ଯୁଡ଼େ ପଦର ଯୋଗଫଲ 22। ଲେକିନ୍ ପ୍ରଥମ ପଦ ଆମେ ଜାନିଛୁଁ 7, ବେଲେ ଦ୍ୱିତୀୟ ପଦ ବାହାର କରି ପାରମି। Implies that T1 is equal to 7 plus T2 is equal to 22, implies that T2 is equal to 22 minus 7, 22 ରୁ 7 ବିଯୋଗ ହେଲେ 15। ତ T2 ବାହାରଲା 15। ଆମେ T1 ପାଇଲା, T2 ପାଇଲା। T1 ଆର୍ T2 ଯଦି ଯୁଡ଼େ ପଦ ପାଇଲା, ତେବେ ଆମେ ଇହାଦେ D ବାହାର କରି ପାରମା। ବା ପ୍ରଥମ ପଦ ସମାନ A, A ସମାନ T1 ବୋଲିକିରି କହେସୁଁ। T1 ସମାନ ପାଇଲା 7, ଆର୍ T2 ପାଇଛୁ ଏତ୍କି। ତ ଇହାନେ ଜାନଲି ଯେ ମୁଇଁ A ସମାନ 7 ଆର୍ D ସମାନ T2 minus T1। T2 ର ମୂଲ୍ୟ ପାଇଛୁ 15 ବିଯୋଗ T1 ର ମୂଲ୍ୟ କେତେ? 7। ତ 15 ରୁ 7 ବିଯୋଗ କଲେ 8 ବାହାରିବା। D ର ମୂଲ୍ୟ ହେଲା 8। ତାର ମାନେ ପ୍ରତ୍ୟେକ ପଦରେ 8 8 ବଢ଼ି ବଢ଼ି ଯିବ ଜାନଲା। A ପାଇଲା, ଯେନ୍ଟା କି T1 ପଦ, ଆର୍ D ପାଇଲା ଏଠାନେ। A ଆର୍ D ପାଇ ସାରଲା ପରେ ଅତଏବ T7 ବାହାର କରାମା। ଲେକିନ୍ T7 ବାହାର କରବା ଆଗରୁ Tn ର ଫର୍ମୁଲା ଲେଖିଦିଅ। Tn is equal to A plus n minus 1 into D। A Tn ର ଫର୍ମୁଲା ହେ। ତ ଇ ଫର୍ମୁଲାରେ n ଜାଗାନୁ 7 ବସାମି। T7 is equal to A ର ମୂଲ୍ୟ ହେଲା 7, n ବେଲେ 7, 7 ବିଯୋଗ 1, D ର ମୂଲ୍ୟ ହେଲା 8। 7, 6 ଗୁଣନ 8, 7, 8 6 48, 48 ଆର୍ 7, 48 7 ଯୋଗ କଲେ 55। T7 is equal to 55। ଇଟା ହେଲା ତାର ଆନ୍ସର। ବା ଯଦି Sn ଦେଇଥିଲା, ସବୁନୁ ଇମ୍ପୋର୍ଟାଣ୍ଟ ନମ୍ବର ଏ ଇଟା, ଫେର୍ ଥରେ କହୁଛେ, ଲେକିନ୍ ଶୁଣ ରଖିଥ ଯେ ଇ ନମ୍ବର କେନ୍ତେ କି ସମାଧାନ କରବା ଯେ। ଯଦି Sn ଦେବା କେହି ଜାଗାନୁ, ଏନ୍ତା ନମ୍ବରଟେ ତାମାନେ ଅଭ୍ୟାସ ବି ଅଛେ ସମାଧାନ କରବାର୍ ଲାଗି, ତ ଅଭ୍ୟାସ ଅଛେ, ଗୁଟେ ଯୁଡ଼େ କେତେଟା ନମ୍ବର ଅଛେ। ତ Sn ବାହାର କରବାର୍ ଲାଗି ହେଲେ, ଇ Sn ଦେଇଥିବା Tn ବାହାର କରବାର୍ ଲାଗି ହେଲେ, ପହଲା S1 ବାହାର କରାବ, S2 ବାହାର କରାବ। S1 ବେଲେ ଜାନିଛୁ T1 ବା ପ୍ରଥମ ପଦର ଯୋଗଫଲ, ଆରେ ଗୁଟେ ପଦର ଯୋଗଫଲ ବେଲେ ସେ ଗୁଟେ ପଦ ହିଁ ହେବା। ତ T1 ଟା T1 ହିଁ ହେ। ତ T1 ର ମୂଲ୍ୟ 7 ପାଇଲା S1 ଟା, ଆର୍ ଯେନ୍ S2 ବାହାର କରାମା, ସେ ଯୁଡ଼େ ପଦର ଯୋଗଫଲ। ଯୁଡ଼େ ପଦର ଯୋଗଫଲ ବେଲେ T1 ଆର୍ T2 ର ଯୋଗଫଲ। T1 T2 ର ଯୋଗଫଲ ହେଲା 22। ତ ଇ ଜାଗାନୁ T1 ଜାଗାନୁ ଏନ୍ତା ମୂଲ୍ୟ ବସାମି, ଏ ମୂଲ୍ୟ ବସାଲା ପରେ 22 ହେବା। ଇଫାଲେ ମୂଲ୍ୟ ଯେହେତୁ 22 ଦେଇଛେ, ତ T1 କେ ଆର୍ ଫାର୍ ଡେଗା ଆନଲେ ବିଯୋଗ ହେଇଯିବା, ବିଯୋଗ ହେଇଗଲା ପରେ ତାର ମୂଲ୍ୟ ବାହାରଲା T2 ର ମୂଲ୍ୟ। ଯେହେତୁ T1 ପାଇଲା, T2 ପାଇଲା, ଏଠାନେ ଇନୁ ଆମେ T1 ପାଇଲା, T2 ପାଇଲା, T1 ର ମୂଲ୍ୟ କେ A ବୋଲିକିରି କହେସୁଁ, ତ A ର ମୂଲ୍ୟ ଲେଖିଲି, ଆର୍ ସେଇ T1 T2 ର ମୂଲ୍ୟ କେ ନେଇକିରି ଏନେ କାଁ କରମି, D ଜାଗାନୁ ମୂଲ୍ୟ ବସାମି, ବା T2 minus T1 କଲେ 15 ବିଯୋଗ 7 କଲେ ଇନୁ ମିଲଲା ଆମକୁ 8, ଯେନ୍ 8ଟା D ଏ, ବା ଆମେ ଜାନିଛୁ ସାଧାରଣ ଅନ୍ତର D ପାଇଲା। D ପାଇଲା ପରେ ଇହାଦେ Tn ର ସୂତ୍ର ପକାବ, Tn ର ସୂତ୍ର ପକାବ, ଆର୍ T7 ବାହାର କରାବ। ଯେହେତୁ ଇନୁ T7 ବୋଲିଛେ କ୍ୱେଶ୍ଚନ, ତ T7 ବାହାର କରମି। N ଜାଗାରେ 7 ବସାମି, ଆର୍ A ଜାଗାରେ ବି ଯେତ୍କି ଦେଇଛେ A ର ମୂଲ୍ୟ ବସାବ, D ଜାଗାରେ ଯେତ୍କି ଦେବା D ର ମୂଲ୍ୟ ବସାବ, ସମାଧାନ କରବ, ଯେନ୍ଟା ଆନ୍ସର ମିଲଲା ସେଟା ହେବା ସେ ଆନ୍ସର। ତ ଏନ୍ତା ହିସାବେ ଇ ଉଦାହରଣ ଇଟା ବି ଗଲା। ତ ଇତାର ପରେ ଆଉ ଗୁଟେ ଉଦାହରଣ ଅଛି, ଆର ଉଦାହରଣଟା ଦେଖୁନ୍। ତ ଉଦାହରଣ 8 ନିକେ ଆସ୍ମା। ଉଦାହରଣ 8 ଯେନ୍ତା ନମ୍ବର ଦେଇଛେ ଅନୁଶୀଳନୀର, ତାମାନେ 3A ର 22 ନମ୍ବର ହେନ୍ତା ନମ୍ବର ଅଛି ପାଞ୍ଚଟା। ଲେକିନ୍ ଗୁଟେ କଥା କହିଦେଉଛେ ମୁଇଁ ଇ ନମ୍ବର ସମାଧାନ କରବାର ଆଗରୁ, ଇ ନମ୍ବର ମୁଇଁ ଆନ୍ସର ବତାମି, ଇହାଦେ ସମାଧାନ କର୍ମା, ଲେକିନ୍ ଅନୁଶୀଳନୀ 22 ଯେନ୍ ନମ୍ବର ମାନେ ଅଛି ସେ ନମ୍ବର ଆନ୍ସର ନିଜେ ହୁଏତ ବାହାର କରି ନାଇଁ ପାରେ। କାଏଁ ବୋଇଲେ ଇନୁ ପ୍ରତ୍ୟେକ ନମ୍ବର ସମାଧାନ କରବାର ଲାଗି କେହିନି ସୂତ୍ର ତ ନାଇଁନ, ଲେକିନ୍ ନିଜର ବୁଦ୍ଧି ଖଟାବାର ପଡ଼୍ସି ବା ଯଦି ସମାଧାନ କରି ପାରବାର୍ ଲାଗି ଚେଷ୍ଟା କରବ, ତେବେ କେନ୍ ଜାଗାନୁ କାଣା ଗୁଣନ କର୍ମା କିମ୍ବା କାଣା ଯୋଗ କର୍ମା, କାଣା ବିଯୋଗ କର୍ମା କିମ୍ବା କାଣା ହରଣ କର୍ମା, ସେଟା ଟିକେ ଭାବବାର୍ ପଡ଼ବା। ନାଇଁ ଭାବଲେ ସମାଧାନ ନାଇଁ ହୁଏ। ତ ଆମେ ଜାନିଛୁଁ, ଯଦି AP ରଖବାର୍ ଲାଗି ହେଲେ ଯେନ୍ ପଦ ଦେଇଥିସି, ଆମେ କୌଣସି ସଂଖ୍ୟା ଯଦି କୌଣସି AP ରେ ଯୋଗ ହେଲା ସବୁ ସଂଖ୍ୟା ସାଙ୍ଗେ, ବେଲେ AP ପରିବର୍ତ୍ତନ ନାଇଁ ହୁଏ, ବିଯୋଗ ହେଲେ ପରିବର୍ତ୍ତନ ନାଇଁ ହୁଏ, କିମ୍ବା ଗୁଣନ ହେଲେ କିମ୍ବା ହରଣ ହେଲେ ପରିବର୍ତ୍ତନ ନାଇଁ ହୁଏ। ଦ୍ରଷ୍ଟବ୍ୟ 3 ସୋର୍ କରୁଛ, ତ ସେଇ ଦ୍ରଷ୍ଟବ୍ୟ 3 କେ ନେଇକିରି ସମାଧାନ ହେସି। ତ ଏଇ ଜାଗାନୁ ଆମେ ଜାନମା ଯେ ସେନ୍ତା ହିସାବେ ସମାଧାନ କର୍ମା, ଲେକିନ୍ ସେ ନମ୍ବର ମାନେ ଯେନ୍ଟା ଅନୁଶୀଳନୀ ଅଛେ 3A ରେ 22 ନମ୍ବର, ହୁଏତ ସେ ନମ୍ବର ମାନେ ଯଦି ସମାଧାନ ନାଇଁ ହେବା, ବେଲେ ମତେ ହ୍ୱାଟ୍ସଆପରେ ତମେ ମେସେଜ କରିପାର, ତ ସେ ନମ୍ବର ମାନଙ୍କର ଆନ୍ସର ମୁଇଁ ପଠେଇଦେମି, ବା ସେ ନମ୍ବର ମାନକୁ ତମକୁ ବୁଝେଇ ଦେଇ ପାରମି ହ୍ୱାଟ୍ସଆପରେ। ତ ଇନର ଆନ୍ସର ଦେଖ, ଆନ୍ସର ହେଲା, ପହଲା କଥା ଇନୁ କାଣା ଦେଇଛେ? ଇନୁ ଦେଇଛେ ଯେ a square, b square, c square AP ରେ ଅଛନ୍ତି। ଯଦି ଇଟା AP ରେ ରହେଲା, ତେବେ ଆମକୁ ପ୍ରାମାଣ୍ୟ ବା ଇଟା ବାହାର କରବାର ଅଛି, ଇଟା ବି AP ରେ ରହେବା। ତ ଇନୁ ଖାଲି ଗୁଟେ ସୂତ୍ର କାମ ଦେବା, ଗୁଟେ ସୂତ୍ର ବୋଇଲେ ଗୁଟେ ନିୟମ କାମ ଦେବା ଯେ ଇ ପ୍ରତ୍ୟେକ ସଂଖ୍ୟା ସାଙ୍ଗେ ଯାଣା ଯୋଗ କର୍ମା, ସମାନଟା ଯୋଗ କର୍ମା, ଯାଣା ବିଯୋଗ କର୍ମା, ସମାନଟା ବିଯୋଗ କର୍ମା, କିମ୍ବା ଯାଣା ଗୁଣନ କର୍ମା, ସମାନଟା ଗୁଣନ, କିମ୍ବା ଯାଣା ହରଣ କର୍ମା, ସମାନଟା ହରଣ କର୍ମା। ତ ଯଦି ଇ ଚାରିଟା ଜିନିଷ ଆମେ ଜାନିଛୁଁ, ତେବେ ଯାଇକି ଇ ନମ୍ବର ସମାଧାନ ପାରବା। ଅଲଗା କେହନି ପ୍ରକାରେ ଇ ନମ୍ବର ସମାଧାନ ନାଇଁ ହୁଏ। ତ କାଁ କରମି? ଇନୁ ଯୋଗ କରୁଛେ ସମାନ ସମାନ ସଂଖ୍ୟା। ତ ଲେଖି ଦଉଛେ ମୁଇଁ ଏଠାନେ, a square plus ab plus bc plus ca। b square ସାଙ୍ଗେ ବି ସେଇ plus ab plus bc plus ca, c square ସାଙ୍ଗେ ବି plus ab plus bc plus ca। ତାମାନେ ପ୍ରତ୍ୟେକ ସଂଖ୍ୟାରେ ଦେଖ, ସମାନ ସମାନଟା ଯୋଗ କଲି, ab plus bc plus ca, ab plus bc plus ca, ab plus bc plus ca, ସମାନ ସମାନଟା। ତ ସମାନ ସମାନଟା ଯୋଗ କଲା ବେଲେ ସେଟା ବି AP ରେ ରହେବା, ଆମେ ଜାନିଛୁ। ବେଲେ ଏଟା ବି AP ରେ ରହିବ। କାଏଁ ହେଲେ AP ରେ ରହେବା? ଆମେ ଦ୍ରଷ୍ଟବ୍ୟ 3 ରେ ପଢ଼ିଛୁ ଯେ ପ୍ରତ୍ୟେକ ପଦରେ ଯଦି ସମାନ ସମାନଟା ଯୋଗ ହେଲା ବେଲେ AP ପରିବର୍ତ୍ତନ ନାଇଁ ହୁଏ। ତ ସମାନ ସମାନଟା ଯୋଗ କଲି, ଇହାଦେ କମନ ଆନୁଛେ। ଦେଖ, ଇ ଦୁଇନୁ a ଯଦି କମନ ଆନଲି ବେଲେ ଇନୁ ରହେବା a plus b, ଇନୁ ଦୁଇନୁ c ଟେ କମନ ବୁଇ ଆନୁଛେ, ବା ଟିକେ ସଜେଇ ଦଉଛେ, c common ବୁଇ ଆନଲେ b plus a ରହେବା, b plus a ରହେବା, ରହେଲା ଠିକ ସମାନ ହିସାବେ। ତ b plus a କେ ଦେଖ, କ୍ରମ ବିନିମୟ ନିୟମ ପକେଇକିରି a plus b କରିଦଉଛେ, କାଏଁ ଯେ ଧାଡ଼ି ନେଲେ ଅଧିକା ବଢ଼ିଯିବା। ଯଦି ଯେତେବେଳେ ସମାଧାନ କର୍ମା, ଫେର୍ ଇଟାକେ ଲେହଟାବ, a plus b କରବ, ଧାଡ଼ି ଅଧିକା ବଢ଼ବା। ତ ଧାଡ଼ି ଅଧିକା ନାଇଁ ବଢ଼େଇକିରି ମୁଇଁ ଏଠୁ ଡାଇରେକ୍ଟ a plus b ଲେଖି ଦଉଛେ, a plus b ହେବା। ତ ଇନୁ ବି ହେନ୍ତା କମନ ନଉଛେ b ଗୁଟେ, ଯଦି b ଟେ କମନ ନେଲି ବେଲେ ଇନୁ ବି ରହେବା b plus a, ଇନୁ b square ଅଛେ ବେଲେ b ଟେ ଉଡ଼ିଲା, ଇନୁ a ଟେ ଉଡ଼ିଲା, ପ୍ଲସ୍ ଇନୁ ଯଦି c common ନେଲି ବେଲେ ଇନୁ ରହେବା b plus a, ହେଲା, b plus a, b plus a ରହେଲା। ଇନୁ ଦେଖ, ଇନୁ c common ଯିବା, ଯଦି c common ଗଲା ବେଲେ c plus a ରହେଲା, ଇନୁ c common ନାଇଁ ଯାଏ, ଇଟାକେ ସଜାବାର ପଡ଼ବା ଟିକେ, ବା ଆମକୁ ଅଲଗା ଅଲଗା ପଦ ଦେବାର ପଡ଼ବା। c square ଆର୍ ଇଟା ସାଙ୍ଗେ ମନେକର ମୁଇଁ ac କେ ରଖିଦେଲି, ପ୍ଲସ୍ ca ଯଦି ରହେଲା ବେଲେ ଇଆନୁ ab plus bc ରହେବା। ତ ଇ ଜାଗା ମାନକୁ ବି ଥାଉ, ଇନୁ ବି b plus c ଥାଉ, କାଏଁ ବେଲେ ଧାଡ଼ି ଯେହେତୁ ବଢ଼ୁଛେ, ବେଲେ ଇ ଜାଗା ବି ବଢ଼େଇକି ଲେଖମା, ଇନୁ b plus a ଅଛେ। ତ ଇହାଦେ କମନ ନେଇକରି ମୁଇଁ ବଦଲେଇ ପାରବି, ଇଟା ବି AP ରେ ରହେବା, AP ରେ ରହିବ। କାଏଁ ହେଲେ ବେଲେ ଇନୁ କିଛି ଯୋଗ ବିଯୋଗ ନାଇଁ କରି, ହୁଏତ ତାଙ୍କର ତାଙ୍କର ଭିତରେ ପଦକେ ଇଫାଲ ସେଫାଲ ଟିକେ କରି ଖାଲି। ଇଫାଲ ସେଫାଲ ଟିକେ ଗଲେ କାଁ ହୁଏ? ପଦର ମୂଲ୍ୟ ପରିବର୍ତ୍ତନ ନାଇଁ ହୁଏ। ତ ମୂଲ୍ୟ ପରିବର୍ତ୍ତନ ନାଇଁ ହୁଏ ବୋଲିକିରି ପଦ କିଛି ନାଇଁ ହୁଏ। ତ ଏଇ ଜାଗାରେ ଦେଖ, a into a plus b plus c into, ଏଟା କ୍ରମ ବିନିମୟ ନିୟମ ପକାମି। ଯଦି କ୍ରମ ବିନିମୟ ନିୟମ ପକାଲେ a plus b ହେବା ଏଠାନେ। ତ ଇ ଜାଗାନୁ ଏ ଗୁଟେ ପଦ ଗଲା। ଇହାଦେ ଦେଖ, ଇ ଜାଗାନୁ b ଅଛେ, b plus a plus c ଇଏ ଥାଇକିରି b plus a ଅଛେ, c ସାଙ୍ଗେ ଗୁଣନ ହେଇଛେ। ତ ଇନୁ ଯଦି c ଟେ କମନ ଆନଲି ବେଲେ c plus a ରହେବା, ଇ ଦୁଇନୁ b ଟେ କମନ ଆସବା। ଯଦି b common ଆସଲା ପ୍ଲସ୍ b, ବେଲେ ଇନୁ a plus c, a plus c K c plus a ହିସାବେ ଲେଖୁଛେ, ଯେହେତୁ c plus a ହିସାବେ ଆମେ ଲେଖିଛୁ ଇନୁ। AP ରେ ରହିବ, ହେବା। କମନ ମାନେ ଆନିଛେ ଖାଲି। ତ ଇହାଦେ ଇନୁ ଦେଖ, a plus b common ଆସବା। ଇହାଦେ ଇଟା ଗୁଟେ ପଦ ଆଏ, ଇଟା ଗୁଟେ ପଦ ଆଏ, ଯୋଡ଼େ ପଦ ଆଏ। କାଏଁ ବୋଇଲେ ମଝିନେ ଗୁଟେ ପ୍ଲସ୍ ଚିହ୍ନ ଅଛେ, ଯେନ୍ଟା କି ଆମେ ଜାନିଛୁଁ ଯେ 3x plus 5y, ଇଟା କେତେଟା ପଦ ହେସି? ଯୋଡ଼େ ପଦ ହେସି। କାଏଁ ହେଲେ ଯୋଡ଼େ ପଦ ହେସି? ଆମେ ତ କହିପାରମା ତିନିଟା ପଦ, 3 ଗୁଣନ x, 5 ଗୁଣନ y, ବେଲେ କେତେଟା ହେଉଥିବ? ଚାରଟା ପଦ। ଚାରଟା ପଦ ନୁହେଁ ସେ, ଗୁଣନ ହେଲେ ଚାରଟା ପଦ ତ ନାଇଁ ହୁଏ, ଗୁଣନ ହେଲେ ଗୁଟେ ପଦ ହେସି। ତ ଏଥିର୍ ଲାଗି ଇନୁ 3x ଗୁଟେ ପଦ, ଇଟା ଗୁଟେ ପଦ। ତ ଜାଗାରେ ମୁଇଁ ସେଇ ଗୁଣନ ହେଇଛେ ବୋଲିକିରି ଇ ଦୁଇଟା ଗୁଟେ ପଦ, ଇଟା ଗୁଟେ ପଦ ନେଇ ପାରମି। ଯଦି ଗୁଟେ ଗୁଟେ ପଦ ହେଲା ବେଲେ ଦୁଇ ପଦ ନୁ ଦେଖ, a plus b ସମାନ ଅଛି, ତ a plus b common ପଲେଇ ଆଇଲା। ତ ଏଇ ପହଲା ପଦରେ a ଅଗିଲା, ଆର୍ ଇନୁ c ଅଗିଲା। ଠିକ୍ ସମାନ ହିସାବେ ଏଇ ଜାଗାନୁ b plus a, b plus a କେ ଟିକେ ବଦଲେଇ ଦଉଛେ, a plus b କହି ଦଉଛେ। a plus b common ଆସଲା ବେଲେ ଇନୁ ରହେଲା b plus c। କ୍ରମ ବିନିମୟ ନିୟମ ପଡ଼ବା, b plus a ର ମୂଲ୍ୟ a plus b ହୋଇପାରବା। କାଏଁ ହେଲେ ବେଲେ କେହନି ସଂଖ୍ୟାର ମୂଲ୍ୟ କ୍ରମ ବିନିମୟ ନିୟମ ହିସାବେ ପରିବର୍ତ୍ତନ ହୋଇପାରସି। ଯେନ୍ଟା କି 5 ଯୋଗ 3 ସମାନ 8, 3 ଯୋଗ 5 ସମାନ ବି 8। ଏଟା କ୍ରମ ବିନିମୟ ନିୟମ ହେ। ତ a plus b ସମାନ ଯେତ୍କି ହେବା, b plus a ସମାନ ବି ସେତ୍କି ହେବା। ତ ସେଇ ହିସାବେ ବଦଲେଇଛେ। ତ ଅଲଗା କେହନି ହିସାବେ ବଦଲେଇଛେ ବୋଲି ନାଇଁ ଭାବବ। c plus a, c plus a ପଲେଇ ଆଇଲା, ତ ଇନୁ ରହେଲା c plus b, c plus b କେ b plus c ଲେଖି ଦଉଛେ କ୍ରମ ବିନିମୟ ନିୟମ ହିସାବେ। ଏଟା ବି AP ରେ ରହିବ। ଇହାଦେ ଏତ୍କି ପାଇ ସାରଲା ପରେ ତିନିନୁ a plus b, b plus c R c plus a ହରଣ କରି ଦଉଛେ। ତିନିନୁ ସମାନଟା ହରଣ କରିବି। a plus b, a plus c ହରଣ a plus b, a plus b, b plus c R c plus a। ଏଟାକେ c plus a ଆଗେ ଲେଖୁଛେ, c plus a ଆଗେ ବେଲେ ସଜେଇ ହେଇକି ରହେବା, c plus a। a plus b, b plus c, ଇନୁ ବି a plus b, b plus c, c plus a, ତିନିଟା ଗୁଣନ ହେଇଛି, ତିନିଟା ହରଣ ହେଲା। c plus a, b plus c, a plus b, b plus c, c plus a। ତିନିନୁ ହରଣ କରି ସମାନଟା କଲେ AP ରେ ରହିବ। ଆମକୁ ସବୁ ଜାଗାନୁ AP ରେ ରହିବ, AP ରେ ରହିବ ଲେଖବାର୍ ପଡ଼ବା। ଲେକିନ୍ ସୋର୍ କର ଯେ ଏଠାନେ ଦେଖ, ତିନିନୁ ସମାନ ସମାନଟା ହରଣ କର। ସମାନ ସମାନଟା ହରଣ କଲେ ଜାନିଛୁ କିଛି ନା ବଦଲେ, ବଦଲିବା, ତାର ମୂଲ୍ୟ ନାଇଁ ବଦଲେ ବୋଲି ଆମେ ଜାନିଛୁ। ସମାନ ସମାନଟା ହରଣ କଲି ତ ଏନୁ କଟବା, a plus b, a plus b କଟଲା, c plus a, c plus a କଟଲା, a plus b, a plus b କଟଲା, b plus c, b plus c କଟଲା, c plus a, c plus a କଟଲା, b plus c, b plus c କଟଲା। ବାକି ଯାହା ଅଗିଲା ସବୁକେ ଇନୁ ଲେଖି ଦଉଛେ। ତଲେ ଜାଗା ନାଇଁ ବୋଲିକି ଉପରେ ଲେଖି ଦଉଛେ। ତ ଇନୁ ଲେଖି ପାରବି ମୁଇଁ, ଉପରେ ରହେଲା 1, ଉପର ସବୁ ପଦ କଟି ଯାଇଛେ, ତଲେ ରହେଲା b plus c, b plus c। ଇନୁ ବି ଉପରେ ରହେଲା 1, ତଲେ ରହେଲା c plus a, c plus a। ଉପରେ ରହେଲା 1, ସବୁ ପଦ କଟି ଯାଇଛେ ଉପରେ ଦେଖ, ତଲେ ରହେଲା a plus b। ତ a plus b AP ରେ ରହିବ, ଏଟା ପ୍ରମାଣିତ। ଯେହେତୁ ଏଟା ସେ ଆମକୁ ପ୍ରମାଣ ମାଗିଛେ, ପ୍ରମାଣିତ ହେଲା। ଲେକିନ୍ ଦେଖ, ଇ ଜାଗାନୁ ମୁଇଁ କାଁ କଲି, ଇ ଜାଗାନୁ ମୁଇଁ ସମାଧାନ କରବାର୍ ଲାଗି ହେଲେ ଯୋଗ କଲି, ଏଟା ab plus bc plus c, ଆର୍ ଏଟା ହରଣ କଲି, ଯୁଡ଼େ ଜିନିଷ ବଦଲେଇ ତାକେ ସମାଧାନ କରିଛେ। ଲେକିନ୍ କେତେ ଲୋକ୍ କ୍ୱେଶ୍ଚନ୍ ଆଇସି ମନେ, ଇ କାଁ ହେଲା ଯେ ab plus bc plus ca ଯୋଗ କଲେ, ଅଲଗା କାଣା ଯୋଗ କରିଦେଲେ ନାଇଁ ହେଇଥିତା? ଆରେ ନାଇଁ ହୋଇଥିତା, ଅଲଗା କିଛି ଯୋଗ କରବ ବେଲେ ସମାଧାନ ନାଇଁ ବାହାରେ। ଆମକୁ କାଁ କରବାର ଅଛି? ଆମକୁ ତାହାକେ ଏନ୍ତା ରୂପରେ ପରିବର୍ତ୍ତନ କରବାର ଅଛି। ତ ସେନ୍ତା ରୂପରେ ପରିବର୍ତ୍ତନ କରବାର ଲାଗି ହେଲେ ଯାଣା ଦରକାର ସେଟା ଦେବ ହୋ। ଆରେ ଚାହା ଫୁଟଉଛ ତ ଚାହାନୁ ଚିନି ଦେବ, ନୁନ୍ ଥୁଡ଼େ ଦେବ? ନୁନ୍ ଦେଇକି ଚାହା ଫୁଟାଲେ କାଁ ହେନ୍ତା? ହେନ୍ତା ବେଲେ ମୋର୍ କ୍ୱେଶ୍ଚନ୍ ହେଲା। ମୋର୍ କ୍ୱେଶ୍ଚନ୍ ଯଦି ଆନ୍ସର୍ ଦେଇ ପାରଲ ବେଲେ ସେ ସମାନ କଥା। ତ ଯେନ୍ ଜାଗାରେ ଯେନ୍ଟା ଆବଶ୍ୟକ ହେସି ସେଟା ପକାସୁଁ ଆମେ। କାଏଁ ହେଲେ ବେଲେ କେତେ ଲୋକ୍ ହେନ୍ତା କ୍ୱେଶ୍ଚନ୍ ପଚରାବ ବୋଲି ମୁଇଁ ଜାନିଛେଁ ଯେ ଯେନ୍ ମାନେ ଏଇଟା କାଏଁ ହେଲେ ଯୋଗ କଲେ, ଇଟା କାଏଁ ହେଲେ ହରଣ କଲେ, ଅଲଗାଟା ହରଣ କରିଦେତେ, ଅଲଗାଟା ଯୋଗ କରିଦେତେ। ଅଲଗାଟା ହରଣ କଲେ କିମ୍ବା ଯୋଗ କଲେ ହୁଏତ ଆମେ ଗୁନିଲମା, ଅଲଗା କାଣା କାଣା ଆନ୍ସର୍ ବାହାରିବା, ଲେକିନ୍ ଇ ଆନ୍ସର୍ ନାଇଁ ବାହାରେ ଯେନ୍ଟା ମାଗିଛେ। ତ ଯେନ୍ଟା ମାଗିଛେ ସେଟା ବାହାର କରବାର୍ ଲାଗି ହେଲେ ଆମକୁ ସେହି ଜିନିଷ ଯୋଗ ବିୟୋଗ କରବା ପଡ଼ବା, ଲେକିନ୍ ସେଇ ଜିନିଷ ଭାବବାକେ ପଡ଼ବା। ଏନ୍ତା ତ କେହି ଜାଗାରେ ନାଇଁ ଦେଇ ଯେ ଇ ଜିନିଷ ଇ ଜାଗାରେ ଯୋଗ କରବ ବୋଲିକିରି। ବା 22 ନମ୍ବରରେ ଆର୍ ଅଛେ ଏନ୍ତାଟା ପାଞ୍ଚଟା ନମ୍ବର, ତ ସେ ଜାଗାନୁ ବି ତମେ ଯେତେବେଳେ ଦେଖବ ସମାଧାନ କଲା ବେଲକେ, ତ କେନୁ କେନ୍ଟା ଯୋଗ ହେବା, କେନ୍ଟା ବିଯୋଗ ହେବା, ଇ ଜିନିଷ ତମକୁ ଭାବବାକେ ପଡ଼ବା। ତ ଇ ଜାଗାନୁ ଖାଲି ସବୁନୁ ଇ ସମାନଟାକେ ଯୋଗ କରବ କିମ୍ବା ସମାନଟାକେ ବିଯୋଗ କଲେ ନାଇଁ ହୁଏ ସମାଧାନ, ବୁଝଲ ତ? ତ ସେଥିର୍ ଲାଗି ଯଦି ବୁଝି ନାଇଁ ପାରଲ ବେଲେ 22 ନମ୍ବର ଯେତେବେଲେ ସମାଧାନ କରବ, ସେତ୍କି ବେଲକେ 22 ନମ୍ବର ମତେ ପଚରାବ, ମୁଇଁ ବତେଇଦେମି କେତେଟା ନମ୍ବର ବା କେନ୍ତା କି ସମାଧାନ ହଉଛେ, ଧାରା ବତେଇଦେମି ପୁରା, ବା କେନୁ କେନ୍ଟା ଯୋଗ କର୍ମା, କେନ୍ଟା ବିଯୋଗ କର୍ମା ବେଲେ ହେବା। ସେ ଜିନିଷ୍ କହିଦେଲେ ତମେ ଆଗକେ ସମାଧାନ କରି ପାରବ। ହେବା? ତ ଆଜର ଲାଗି ଏଟାକେ ଏତ୍କିରେ ରଖୁ। ଇତାର ପରେ ପରେ ଦେଖମା ଆମେ, ତାର ଆଉ ଗୁଟେ ଉଦାହରଣ ଅଛେ, ଗୁଟେ ଖଣ୍ଡେ ଉଦାହରଣ ଅଛେ, ତାପରେ ତାର ଅନୁଶୀଳନୀ ଆଲୋଚନା କର୍ମା, ଅନୁଶୀଳନୀର କେତେଟା ନମ୍ବର ଆଲୋଚନା କର୍ମା, ଯେନ୍ଟା ଇମ୍ପୋର୍ଟାଣ୍ଟ ନମ୍ବର ମାନେ। ତ ଆଜର ଲାଗି ଏତ୍କି ରଖୁ। ଯେନ୍ ମାନେ ନୂଆ ଆଉଛେ ଚ୍ୟାନେଲ୍କେ, ସେମାନେ ସବସ୍କ୍ରାଇବ୍ କର, ତାର ସାଙ୍ଗେ ସାଙ୍ଗେ ଏଟାକେ ସେୟାର କରିଦିଅ, ଯେ କାଁ ହେବା, ଯେ ପିଲା ଘରେ ବଇଛନ୍, ସେ ପିଲାମାନେ ଘରେ ବସିକି ପଢ଼ି ପାରବେ। ତାର ସାଙ୍ଗେ ସାଙ୍ଗେ ଦେଖ, ସବସ୍କ୍ରାଇବ୍ କଲା ବେଲେ ଗୁଟେ ବେଲ୍ ଆଇକନ୍ ଦିଶୁଛେ, ବେଲ୍ ଆଇକନ୍ କ୍ଲିକ୍ କରିଦେଲେ କାଁ ହେବା, ତୁମର ନୋଟିଫିକେସନ୍ ଯିବା ଡେଲି, ଯଦି ଭିଡ଼ିଓ ମୁଇଁ ଅପଲୋଡ଼ କଲି, ଅମକା କ୍ଲାସ୍ ପଢ଼ାଲି ବୋଲିକିରି, ବେଲେ ସେଥି ନୋଟିଫିକେସନ୍ ତୁମେ ପାଇପାରବ ଆର୍ ସେନୁ ପଢ଼ି ପାରବ। ହେବା? ତ ଆଜର ଲାଗି ଏତ୍କିରେ ରହୁଁ।